ไม่สามารถ ไปไม่ได้ เราไม่รู้จะช่วยใครได้นะ มันเยอะมาก ตอนเนี้ยคนเยอะมากที่ต้องการออกจากบ้าน ຂົນຫົວລຸກເນາະ ແບບໝາກນາວແຕກຫັ້ນນະພີ່ນ້ອງ. ຄົນໄທນະພີ່ນ້ອງ ບອກຕາມຕົງນະ ເຂົາເຈົ້າມີນ້ຳໃຈຕໍ່ກັນແບບລົ້ນຫຼາມເນາະພີ່ນ້ອງເນາະ. ບໍ່ວ່າຊິເຈີສະຖານະການຫຍັງຫັ້ນນະພີ່ນ້ອງ ເຂົາເຈົ້າແບບລົງມືລົງໄປຊ່ວຍໂດຍຕົວເຈົ້າຂອງຫັ້ນນະພີ່ນ້ອງ ແບບລົງທັງແຮງກາຍ ລົງທັງແຮງໃຈ ລົງທັງແຮງເງິນຫັ້ນນະພີ່ນ້ອງ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ. ມາພົບມາພໍ້ກັບສາວຫຼ້າຢູ່ເຮືອນເດີພີ່ນ້ອງ. ສາວຫຼ້າກໍກ່ຽວເຂົ້າກ່ຽວນ້ຳເສັດເປັນທີ່ຮຽບຮ້ອຍເນາະພີ່ນ້ອງ. ເພິ່ງຈະເສັດໝາດໆເລີຍ ຄືມື້ວານນີ້ກະເປັນຮອບສຸດທ້າຍທີ່ສາວຫຼ້າປັ່ນເຂົ້າເນາະພີ່ນ້ອງເນາະ. ເຂົ້າທັງເບິດທັງມວນສາວຫຼ້າກໍໄດ້ 113 ສອບເດີພີ່ນ້ອງ. ຫັກລົດປັ່ນອອກໄປຫ້າສອບເນາະພີ່ນ້ອງ ກໍເຫຼືອຢູ່ 108 ສອບເນາະພີ່ນ້ອງ. ຕອນນີ້ກະຂຶ້ນເລົ້າຂຶ້ນເງຍເສັດເປັນທີ່ຮຽບຮ້ອຍເນາະພີ່ນ້ອງເນາະ. ຫຼັງຈາກທີ່ກ່ຽວເຂົ້າເສັດແລ້ວກະບໍ່ໄດ້ໄປໃສພີ່ນ້ອງຈ໋າ. ສາວຫຼ້າກະເຮັດໜ້າທີ່ເກົ່າໜ້າທີ່ເດີມເນາະພີ່ນ້ອງເນາະ ກໍຄືໜ້າທີ່ແມ່ນັ້ນແຫຼະພີ່ນ້ອງ ຢູ່ເຮືອນຢູ່ຊານເນາະ ເອົາລູກ. ນະຕອນນີ້ກະເສັດພາລະກິດຮຽບຮ້ອຍແລ້ວເນາະພີ່ນ້ອງ ກໍຄືລ້າງຖ້ວຍລ້າງບ່ວງ ກວາດເຮືອນກວາດຊານເນາະພີ່ນ້ອງເນາະ. ນະຕອນນີ້ຄົນນ້ອຍກະຫຼັບເປັນທີ່ຮຽບຮ້ອຍເນາະພີ່ນ້ອງ ຄົນນ້ອຍກະເຂົ້າໄປເບິ່ງກາຕູນ ແລ້ວກະຫຼັບເປັນທີ່ຮຽບຮ້ອຍເນາະ. ສ່ວນແມ່ກະເຮັດວຽກແລ້ວ ແລ້ວກະມານັ່ງຖ່າຍຄລິບເນາະພີ່ນ້ອງ. ສ່ວນພໍ່ແພັດຕີ້ກະເຮັດໜ້າທີ່ເກົ່າໜ້າທີ່ເດີມເພິ່ນເນາະພີ່ນ້ອງ ກໍຄືພາລະກິດຂອງເພິ່ນຫັ້ນແຫຼະ. ຫຼັງຈາກທີ່ກ່ຽວເຂົ້າກ່ຽວນ້ຳແລ້ວ ກໍຄືເຮັດວຽກເນາະພີ່ນ້ອງ ຫາເງິນເນາະພີ່ນ້ອງເນາະ. ໄປຕີແບບ ຕັ້ງເສົາ ຕີປັກຜັງ ຊິເຮັດເຮືອນໃຫ້ເອື້ອຍເນາະພີ່ນ້ອງ. ນະຕອນນີ້ເພິ່ນກະໄປເຮັດວຽກເນາະພີ່ນ້ອງເນາະ. ໃນເມື່ອທີ່ມີໂອກາດເຮົາກໍຄວ້າໄວ້ກ່ອນເນາະພີ່ນ້ອງ. ຄຳວ່າເງິນນີ້ນະພີ່ນ້ອງ ມັນບໍ່ແມ່ນວ່າຊິແລ່ນເຂົ້າມາຫາເຮົາຕະຫຼອດເດ້. ໃນຂະນະທີ່ມີໂອກາດເງິນເຂົາແລ່ນເຂົ້າມາຫາເຮົາ ເຮົາກໍຄວ້າໂອກາດນັ້ນໄວ້ເນາະພີ່ນ້ອງເນາະ. ຫຼັງຈາກທີ່ແລ້ວກ່ຽວເຂົ້າກໍຕໍ່ເຮັດວຽກເລີຍເນາະພີ່ນ້ອງເນາະ. ໂອເຄພີ່ນ້ອງ ມື້ນີ້ສາວຫຼ້າກໍຊິມາໃຫ້ກຳລັງໃຈພີ່ນ້ອງຊາວໄທເນາະພີ່ນ້ອງເນາະ. ເນື່ອງຈາກວ່າຊ່ວງນີ້ກໍເປັນຊ່ວງລະດູຝົນເນາະພີ່ນ້ອງ. ຢູ່ພາກໃຕ້ຂອງຝັ່ງໄທກໍຝົນຕົກແບບຕໍ່ເນື່ອງເນາະ ຝົນຕົກແບບໜັກເລີຍເນາະພີ່ນ້ອງ ຈົນເຮັດໃຫ້ເກີດນ້ຳຖ້ວມເນາະພີ່ນ້ອງເນາະ. ສາວຫຼ້າກໍເບິ່ງຂ່າວມາຫຼາຍມື້ແລ້ວພີ່ນ້ອງ ສາວຫຼ້າກໍຕິດຕາມຂ່າວໂດຍຕະຫຼອດເນາະພີ່ນ້ອງເນາະ. ສາວຫຼ້າກໍຂໍສົ່ງກຳລັງໃຈໃຫ້ພີ່ນ້ອງໄທທຸກຄົນ ໃຫ້ພີ່ນ້ອງຊາວຫາດໃຫຍ່ທຸກຄົນປອດໄພເນາະພີ່ນ້ອງເນາະ. ສາວຫຼ້າເຫັນຕາມຂ່າວ ຕາມສະຖານະການນ້ຳຖ້ວມນະພີ່ນ້ອງ ແບບວ່າເຫັນແລ້ວແບບແຮ່ງຮຸນແຮງເນາະພີ່ນ້ອງ. ສາວຫຼ້າກໍເບິ່ງມາຫຼາຍມື້ແລ້ວແຫຼະພີ່ນ້ອງ. ຄຳວ່າໄພທຳມະຊາດເນາະພີ່ນ້ອງເນາະ ບໍ່ມີໃຜເອົາຊະນະໄດ້ອີ່ຫຼີເດ້ພີ່ນ້ອງ. ແມ້ກະທັ່ງມະນຸດກໍຍັງເອົາຊະນະໄພທຳມະຊາດບໍ່ໄດ້ເນາະພີ່ນ້ອງ. ໃນຊ່ວງທີ່ແບບລະດູມໍລະສຸມ ໃນຊ່ວງທີ່ແບບລະດູຝົນແບບນີ້ຫັ້ນນະພີ່ນ້ອງ ແບບຄືຢ່າງພາກໃຕ້ຂອງໄທກໍເປັນຊ່ວງທີ່ນ້ຳຖ້ວມຝົນຕົກເນາະພີ່ນ້ອງ. ຊ່ວງນີ້ກະແຕ່ລະປີກໍຄືບໍ່ຂະໜາດນີ້ຫັ້ນນະພີ່ນ້ອງ. ພໍມາປີນີ້ພີ່ນ້ອງແບບໜັກໜ່ວງແຮງເນາະພີ່ນ້ອງເນາະ. ຄຳວ່າໄພທຳມະຊາດຫັ້ນນະພີ່ນ້ອງ ແບບມັນບໍ່ປານີໃຜເນາະ. ປະເທດໄທອະ ເປັນປະເທດທີ່ແບບມີຄວາມພ້ອມຫຼາຍໆຢ່າງເນາະ ໃນການແບບວາງຜັງແຜນເມືອງຂອງເພິ່ນຫັ້ນນະ. ເພິ່ນຊິຄິດເຖິງອະນາຄົດທຸກຢ່າງເນາະ ຊິມີຊ່ອງທາງລະບາຍນ້ຳຕ່າງໆນານາເນາະພີ່ນ້ອງ. ເພາະວ່າເຂົາເຈົ້າມີວິສະວະກອນ ມີຄົນທີ່ອອກແບບໃຫ້ຖືກຕ້ອງຕາມຫຼັກການຂອງທຳມະຊາດຢູ່ແລ້ວຫັ້ນນະພີ່ນ້ອງ. ພໍເຖິງແບບວ່າລະດູຝົນແບບຝົນຕົກໜຳໆຫັ້ນນະພີ່ນ້ອງ ກໍຍັງແບບເກີດສະຖານະການນ້ຳຖ້ວມຫັ້ນນະພີ່ນ້ອງ. ແບບປະເທດໄທເປັນປະເທດທີ່ແບບຈະເລີນຢູ່ແລ້ວຫັ້ນນະ ກໍຍັງແບບເຈີສະຖານະການແບບນີ້ຫັ້ນນະພີ່ນ້ອງ. ສາວຫຼ້າມາຄິດໃສ່ປະເທດສາວຫຼ້າ ບ້ານສາວຫຼ້າຫັ້ນນະພີ່ນ້ອງ ຖ້າຫາກວ່າເຈີສະຖານະການແບບນີ້ນະ ແບບບໍ່ຮູ້ຊິໄປຕໍ່ແບບໃດເນາະພີ່ນ້ອງເນາະ. ຄືຢ່າງປະເທດໄທຫັ້ນນະພີ່ນ້ອງ ເຂົາເຈົ້າຊ່ວຍເຫຼືອກັນດີເນາະ. ເຂົາເຈົ້າແບບວ່າມີມູນນິທິຫຼາຍໆມູນນິທິທີ່ຄອຍລົງໄປຊ່ວຍເຫຼືອປະຊາຊົນ ຄອຍລົງໄປຊ່ວຍເຫຼືອຊາວບ້ານຫັ້ນນະພີ່ນ້ອງ. ຫຼາຍໆໜ່ວຍງານທີ່ເຂົາເຈົ້າໃຫ້ຄວາມສຳຄັນຕໍ່ຊາວບ້ານຫັ້ນນະພີ່ນ້ອງ. ສາວຫຼ້າເຫັນແລ້ວ ສາວຫຼ້າກໍແບບປື້ມປີຕິຍິນດີ ດີໃຈແທນຄົນໄທທຸກຄົນເນາະ ທີ່ມີແບບເພື່ອນຮ່ວມຊາດ ທີ່ມີແບບວ່າຄົນທີ່ຄອຍເປັນຫູເປັນຕາ ຄອຍເປັນກະບອກສຽງ ຄອຍເປັນທີ່ຊ່ວຍເຫຼືອໃຫ້ກັບປະຊາຊົນຫັ້ນນະພີ່ນ້ອງ. ສາວຫຼ້າກໍເບິ່ງຕາມຂ່າວເນາະ ກໍມີໜ່ວຍງານຕ່າງໆ ມີບໍ່ວ່າຊິເປັນອິນຟູ ບໍ່ວ່າຊິເປັນຕ່າງໆ ຢູ່ໃນປະເທດໄທຫັ້ນນະພີ່ນ້ອງ ເຂົາເຈົ້າແບບລົງຮ່ວມມືຮ່ວມໃຈກັນຊ່ວຍເຫຼືອເນາະພີ່ນ້ອງເນາະ. ບໍ່ຕ້ອງໃຊ້ຄຳວ່າລັດຖະບານດອກພີ່ນ້ອງ, ຂະໜາດປະຊາຊົນຂອງເຂົາເຈົ້າຍັງຊ່ອຍເຫຼືອ ແລ້ວກໍດູແລກັນດີເນາະພີ່ນ້ອງເນາະ. ສາວຫຼ້າເຫັນແລ້ວ ສາວຫຼ້າກໍຂໍພາວະນາ ແລ້ວກໍຂໍອວຍພອນໃຫ້ພີ່ນ້ອງຊາວຫາດໃຫຍ່ທຸກຄົນປອດໄພເນາະພີ່ນ້ອງ. ໂອເຄພີ່ນ້ອງ, ສາວຫຼ້າກໍມີຄລິບມາໃຫ້ພີ່ນ້ອງເບິ່ງເນາະ, ແບບວ່າ ຄືຢ່າງໃນຄລິບຫັ້ນນະພີ່ນ້ອງ ແບບຄຸນເປິ້ນ ນາທອນຫັ້ນນະ ເພິ່ນກໍລົງໄປຊ່ວຍເຫຼືອຫັ້ນນະພີ່ນ້ອງ. ເພິ່ນຈະໃຊ້ຄຳວ່າຊ່ວຍເຫຼືອບໍ່ໄຫວຫັ້ນນະພີ່ນ້ອງ, ແບບສະຖານະການມັນແບບຮຸນແຮງຫັ້ນນະພີ່ນ້ອງ. ແບບວ່າ ແຕ່ສາວຫຼ້າກໍເຊື່ອເຫຼືອເກີນວ່າ ຄົນໄທເຂົາເຈົ້າບໍ່ຖິ້ມກັນໃນຍາມແບບຄັບຂັນ ໃນຍາມທີ່ແບບວ່າມີອຸທົກກະໄພແບບນີ້ແນ່ນອນ. ສາວຫຼ້າກໍຂໍພາວະນາໃຫ້ທຸກຄົນປອດໄພເນາະ, ເຈົ້າໜ້າທີ່ໄທທຸກຄົນ ອິນຟູ ດາລາ ສິນລະປິນທຸກຄົນ ແບບວ່າເຂົາເຈົ້າແບບພ້ອມຊິຊັບພອດ ແລ້ວກໍພ້ອມຊິຍື່ນມືໄປຊ່ວຍເນາະພີ່ນ້ອງເນາະ. ໂອເຄພີ່ນ້ອງ, ດຽວເຮົາມາເບິ່ງຄລິບຂອງຄຸນເປິ້ນ ນາທອນກັນເນາະ. ສາວຫຼ້າກໍຂໍອະນຸຍາດນຳຄລິບມານຳສະເໜີຕໍ່ເດີ. เราไม่สามารถ ไปไม่ได้ ช่วยใครได้ เราไม่รู้จะช่วยใครได้นะ มันเยอะมาก ตอนเนี้ยคนเยอะมากที่ต้องการออกจากบ้าน เดี๋ยวมาช่วย เดี๋ยวมาช่วย เดี๋ยวมา เดี๋ยวมา พี่ถ่าย ไหนดูอ่ะ พี่ ต้องให้ผู้นำประเทศดูนี่แบบเนี้ย โอ้โหนะ กำลังเราไม่พอ กำลังเราไม่พอ กำลังไม่พอ ได้ไหม ทุกคนต้องการ ตอนเนี้ยทุกคนต้องการ ทุกคนกำลังจะตายหมดแล้ว ออกซ้ายเดี๋ยว ออกซ้าย ออกซ้าย เราตีวง ตีวง ออกซ้าย ตีวงครับ เหี้ย ໂອ້ຍ ພີ່ນ້ອງເອີຍ ສາວຫຼ້າໄດ້ຍິນແລ້ວ ສາວຫຼ້າກໍຂົນຫົວລຸກເນາະ ແບບໝາກນາວແຕກຫັ້ນນະພີ່ນ້ອງ. ຄົນໄທນະພີ່ນ້ອງ ບອກຕາມຕົງນະ ເຂົາເຈົ້າມີນ້ຳໃຈຕໍ່ກັນແບບລົ້ນຫຼາມເນາະພີ່ນ້ອງເນາະ. ບໍ່ວ່າຊິເຈີສະຖານະການຫຍັງຫັ້ນນະພີ່ນ້ອງ ເຂົາເຈົ້າແບບລົງມືລົງໄປຊ່ວຍໂດຍຕົວເຈົ້າຂອງຫັ້ນນະພີ່ນ້ອງ ແບບລົງທັງແຮງກາຍ ລົງທັງແຮງໃຈ ລົງທັງແຮງເງິນຫັ້ນນະພີ່ນ້ອງ. ຄົນໃດທີ່ແບບພ້ອມທີ່ເຂົ້າໄປຊັບພອດຫັ້ນນະພີ່ນ້ອງ ເຂົາເຈົ້າແບບສະໜັບສະໜູນກັນດີຫັ້ນນະພີ່ນ້ອງ. ແບບວ່າ ບອກເລີຍວ່າປະເທດໄທອະ ຄົນໄທນະ ເປັນປະເທດທີ່ໜ້າເອົາເປັນແບບຢ່າງພີ່ນ້ອງເນາະ ໃນຄວາມຮ່ວມມື ໃນຄວາມສາມັກຄີຂອງເຂົາເຈົ້າຫັ້ນນະພີ່ນ້ອງ. ທຸກສະຖານະການ ສາວຫຼ້າເຊື່ອວ່າປະເທດໄທລອດເນາະພີ່ນ້ອງເນາະ. ຄືຢ່າງເຫດການນີ້ກໍຄືກັນ ສາວຫຼ້າຂໍພາວະນາ ຂໍອະທິຖານເນາະ ຂໍໃຫ້ປະເທດໄທ ຂໍໃຫ້ພີ່ນ້ອງໄທຊາວຫາດໃຫຍ່ທຸກຄົນແບບຢູ່ລອດປອດໄພເນາະພີ່ນ້ອງເນາະ. ສາວຫຼ້າກໍເຊື່ອເຫຼືອເກີນວ່າ ນະຕອນນີ້ຫຼາຍໆໜ່ວຍງານ ຫຼາຍໆອົງກອນ ພາກັນແບບກຳລັງແບບລະດົມການໄປຊ່ວຍເຫຼືອຢູ່ແລ້ວນະພີ່ນ້ອງ. ແບບວ່າເຂົາເຈົ້າບໍ່ປ່ອຍໃຫ້ປະຊາຊົນຂອງເຂົາເຈົ້າແບບເດືອດຮ້ອນໄປຫຼາຍກວ່ານີ້ຫັ້ນນະພີ່ນ້ອງ. ແຕ່ກະປາສະຈາກບໍ່ໄດ້ແຫຼະພີ່ນ້ອງ ໃຊ້ຄຳວ່າມັນບໍ່ທັນທ່ວງທີຫັ້ນນະພີ່ນ້ອງ. ຫຼາຍຮ້ອຍຫຼັງຄາເຮືອນ ຫຼາຍພັນຫຼັງຄາເຮືອນ ຫຼາຍພັນຄົນຫັ້ນນະ ທີ່ແບບວ່າຕ້ອງການຄວາມຊ່ວຍເຫຼືອນະຕອນນີ້ຫັ້ນນະພີ່ນ້ອງ. ການຊ່ວຍເຫຼືອມັນກະໃຊ້ຄຳວ່າບໍ່ທັນທ່ວງທີເນາະພີ່ນ້ອງເນາະ ເພາະວ່າຄົນຫຼາຍເກີນໄປ. ຄືຢ່າງຄຸນເປິ້ນ ນາທອນນີ້ແຫຼະ ເພິ່ນບອກວ່າກຳລັງເພິ່ນບໍ່ໄຫວຫັ້ນນະພີ່ນ້ອງ ແບບວ່າຄົນທີ່ຕ້ອງການໃຫ້ການຊ່ວຍເຫຼືອມັນຫຼາຍເກີນໄປຫັ້ນນະພີ່ນ້ອງ. ຄືຢ່າງໃນຄລິບຫັ້ນນະ ສາວຫຼ້າກະໄດ້ຍິນສຽງຊາວບ້ານແບບຮ້ອງຂໍຄວາມຊ່ວຍເຫຼືອຫັ້ນນະພີ່ນ້ອງ ແບບວ່າເຂົາເຈົ້າກະຢາກອອກຈາກບ້ານເນາະ ຢາກອອກຈາກທີ່ທີ່ອັນຕະລາຍຫັ້ນນະ ຢາກໄປຢູ່ບ່ອນທີ່ປອດໄພທີ່ສຸດຫັ້ນນະພີ່ນ້ອງ. ນີ້ແຫຼະພີ່ນ້ອງ ສາວຫຼ້າກະເຫັນແລ້ວກະຫົດຫູ່ເນາະ ເຫັນແລ້ວກະສົງສານ. ຂະໜາດວ່າປະເທດໄທເພິ່ນແບບພ້ອມສະແຕນບາຍທຸກຢ່າງ ພ້ອມຊິແບບຊັບພອດປະຊາຊົນທຸກຢ່າງຫັ້ນນະ ເພິ່ນຍັງແບບວ່າຊ່ວຍເຫຼືອແບບບໍ່ທັນທ່ວງທີຫັ້ນນະພີ່ນ້ອງ. ຄ້າຍໆແບບວ່ານ້ຳມັນກະມາໄວຫັ້ນນະພີ່ນ້ອງ ແບບວ່າເຮັດໃຫ້ແບບຊາວບ້ານຍັງບໍ່ທັນໄດ້ຕັ້ງໂຕຊິພາກັນອົບພະຍົບ ຫຼືວ່າໜີອອກຈາກພື້ນທີ່ທີ່ສ່ຽງຫັ້ນນະພີ່ນ້ອງ. ພໍແບບວ່ານ້ຳມັນມາເລັວຂະໜາດນີ້ ມາໄວຂະໜາດນີ້ນະ ບາງຄົນກະຍັງຕິດຢູ່ໃນບ້ານ ບາງຄົນກະຢູ່ຊັ້ນສອງຂອງບ້ານ ບາງຄົນກະຢູ່ຫຼັງຄາບ້ານຫັ້ນນະພີ່ນ້ອງ. ສາວຫຼ້າເຫັນແລ້ວ ສາວຫຼ້າແບບຂໍໃຫ້ສະຖານະການແບບນີ້ອະ ຄ່ຄາຍລົງໄວໆ ແລ້ວກໍບໍ່ຢາກໃຫ້ມັນເກີດຂຶ້ນກັບປະເທດໃດໃນໂລກໃບນີ້ເນາະພີ່ນ້ອງ. ແບບສົງສານມະນຸດ ສົງສານຄົນທີ່ເຂົາເຈົ້າເຈີໃນສະຖານະການແບບນັ້ນຫັ້ນນະພີ່ນ້ອງ. ແບບວ່າທຸກມື້ນີ້ຫັ້ນນະ ການໃຊ້ຊີວິດກໍລຳບາກຢູ່ແລ້ວຫັ້ນນະພີ່ນ້ອງ ແບບໄພທຳມະຊາດຍັງມາທຳລາຍມະນຸດອີກຫັ້ນນະພີ່ນ້ອງ ແບບເຫັນແລ້ວລະຫົດຫູ່ເນາະພີ່ນ້ອງເນາະ. ສາວຫຼ້າກໍຂໍພາວະນາໃຫ້ທຸກສິ່ງທຸກຢ່າງຂີ້ຄາຍລົງໄວໆ ຂໍໃຫ້ນ້ຳລົດລົງເລັວໆ ແລ້ວກໍຂໍໃຫ້ພີ່ນ້ອງຊາວຫາດໃຫຍ່ທຸກຄົນຢູ່ລອດປອດໄພເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ ສະຫວັດດີຄ່ະ.